ܐܝܬܠܢ ܥܕܢܐ، ܗܘ ܚܘܪܙܐ ܕܝܢ ܐܡܝܪܐ ܩܐ ܕܝܘܟ ܡܬܝܬܘܢ ܠܐ ܡܬܚ ܠܗ، ܒܬ ܐܙܠܚ ܠܩܕܡܐ ܒܕܐܗܐ ܫܓܕܐ ܓܘܪܐ ܩܐ ܥܡܐ ܐܫܘܪܝܐ. ܒܝܘܡܐ ܕܥܒܪ newspaper ܝܢ ܣܦܪ ܛܒܐ ܠܐܟܐ ܓܘ ܐܬܪܐ، headline news ܕܝܗ ܝܗܘܐ UFO bombshell, US intelligence whistleblower says feds have intact craft. ܐܢܐ ܒܕܢܝ ܐܘܡܬܢ ܐܬܘܪܝܐ ܗܡܙܘܡܐ ܝܠܗ، UFO, unidentified flying object. ܩܘܕܡܐ ܚܕ ܡܢ intelligence officer ܝܕܝܥܐ ܠܐܟܐ ܓܘ ܐܡܪܝܟܐ، ܫܡܗ ܕܝܒܝܕ ܟܪܘܙܝܟ، ܦܠܝܛ ܠܗ ܩܐ ܡܒܘܥܐ ܕܛܒܐ، ܐܡܝܪܗ ܝܒܐ ܐܢܐ ܝܢ ܗܘܐ ܡܫܬܐܠܢܐ ܕܚܕ ܦܪܢܣܐ ܓܘ Pentagon، ܕܫܡܗ ܝܗܘܐ، ܐܢܐ ܩܐ ܕܝܘܟ ܒܬܪ ܗܕܐ، ܐܗܐ ܦܪܢܣܐ ܓܘ Pentagon ܝܗܘܐ ܓܘ ܕܗܘ ܦܪܢܣܐ ܓܫܘܫܐ ܕreconnaissance، ܝܥܢܝ ܐܢܐ intelligence reconnaissance، ܕܫܘܠܐ ܝܠܗ ܐܚܟܝ ܕܚܙܝ ܡܘܕܝ ܝܠܗ ܒܪܝܐ ܓܘ ܪܩܝܥܐ، ܡܘܕܝ ܐܬܪܐ ܡܘܕܝ ܝܠܗ ܡܓܘܫ ܓܘ ܪܩܝܥܐ. ܣܒܒ ܚܙܝܬܘܢ ܗܕܝܐ ܓܘ ܪܩܝܥܐ ܕܐܬܪܐ ܕܘܢܝܐ، ܝܥܢܝ ܐܡܪܚ ܠܗ ܓܠܘܠܘܬܐ ܕܐܪܥܐ، ܒܐܠܦ̈ܐ ܒܐܠܦ̈ܐ ܕsatellite ܐܝܬܢ ܗܕܝܐ ܡܢ ܐܬܪ̈ܘܬܐ ܦܪ̈ܝܫܐ. So ܩܕ ܚܕ ܐܬܪܐ ܡܠܘܐ ܚܕ satellite ܝܢ ܚܕ rocket، ܓܪܓ ܒܩܪ ܡܢ ܐܡܪܝܟܐ، ܒܩܪ ܡܢ China، ܒܩܪ ܡܢ ܪܘܣܝܐ، ܝܥܢܝ ܐܢܐ ܬܠܬܐ ܐܬܪ̈ܘܬܐ ܒܘܫ ܢܦܝܠܐ ܠܩܕܡܐ، ܗܕܝܐ ܐܢܕܝܐ ܕܐ ܡܛܠ ܕܘܕܪܐ. ܕܐܡܪܝ ܩܐ ܕܝܗ ܝܒܐ ܐܚܢܘܟܘܢ ܐܢܐ satellite ܕܝܘܟܘܢ ܠܡܘܕܝ coordinate ܝܢܐ؟ ܟܡܐ ܪܡܐ ܝܢܐ، ܟܡܐ ܟܘܦܐ ܝܢܐ، ܟܡܐ ܓܢܝܐ ܝܢܐ ܠܝܡܝܢܐ، ܠܣܡܠܐ، ܠܡܥܪܒܐ، ܠܬܝܡܢܐ؟ ܩܐ ܕܐܝܡܢ ܐܗܐ صاروخ ܕܝܢ ܪܦܩ ܠܗ ܠܐ ܩܝܕ ܒܝܗ ܡܚܪܘ ܠܗܘܢ ܘܡܚܪܘ ܠܗ ܡܣܠ ܕܝܢ ܕܐ. ܝܢ ܓܪܓ coordinate ܕܝܕܥܝ ܠܗ ܡܢ ܩܕܡ ܡܠܘܚܝ ܠܗ ܚܕ rocket. ܐܗܐ ܦܪܢܣܐ ܕintelligence reconnaissance ܕܐܡܪܝܟܝ̈ܐ ܝܠܗ ܚܕ ܦܪܢܣܐ ܐܚܪܬܐ ܕܓܫܘܫܘܬܐ ܕܐܡܪܝܟܐ. ܐܢܐ ܝܐ ܓܫܘܩܐ ܠܕܐܢܐ ܡܝܙܝܬ̈ܐ ܕܐܢܐ satellite ܘrocket. ܗܪ ܚܙܐ ܠܗܘܢ ܚܕ ܡܢܗ ܩܪܒܘܢܐ ܠܐܡܪܝܟܐ، ܒܫܪܝ ܥܒܕܐ ܡܢܕܝܢ̈ܐ ܩܕ ܡܚܪܒܝ ܠܗ، ܩܕ ܡܢܦܠܝ ܠܗ. ܐܢܐ ܡܢܕܝܢ̈ܐ ܒܝܕܥܝܢ ܐܢܐ ܪܒܐ ܫܢ̈ܐ. So ܐܗܐ ܡܝܩܪܐ ܕܝܒܝܕ ܟܘܪܣܝܟ ܡܫܘܪܪܐ ܠܗ ܐܝܬܘܬܐ ܕܐܢܐ ܡܪܟܒܝܬ̈ܐ ܕܐܫܘܪ̈ܝܐ ܩܕ ܡܝ ܝܙܝ ܗܘܘ ܡܢ ܦܠܝܛܐ ܠܦܠܝܛܐ، ܐܢܐ ܐܢܢܩܝ̈ܐ، ܐܢܐ ܐܢܢܩܝܣ، ܬܗܡܙܡܢ ܒܘܬ ܕܝܗ ܩܐ ܕܝܘܟܘܢ ܪܒܐ ܓܗ̈ܐ، ܕܐܢܐ ܐܚܘܢܘ̈ܬܢ ܒܐܘܡܬܐ ܕܥܒܪ، ܐܢܝ ܝܢܐ ܒܢܘܢ̈ܐ ܕܐܠܗܐ، ܨܠܐ ܠܗܘܢ ܓܘ ܐܪܥܐ ܕܒܝܬ ܢܗܪܝܢ، ܓܒܝܪܗܘܢ ܡܢ ܒܢܬ̈ܐ ܫܦܝܪ̈ܐ ܕܐܫܘܪ̈ܝܐ ܕܐܝܬ ܗܘܐ ܓܘ ܐܬܪܐ ܕܒܝܬ ܢܗܪܝܢ. ܚܕ ܡܢ ܦܠܛܐ ܕܓܘܪܐ ܝܗܘܐ ܓܠܓܡܫ، ܕܝܗܘܐ ܦܠܓܘ ܐܠܗܝܐ، ܦܠܓܘ ܒܪܢܫܐ. ܡܣܠܐ ܡܪܘܚܢ ܩܐ ܕܝܘܟܘܢ. ܐܗܐ ܦܪܨܘܦܐ، ܕܝܒܝܕ ܓܪܘܣܝܟ، ܒܐܡܪܐ ܗܠ ܐܕܝܐ ܐܢܐ ܗܡܙܡܢ، ܚܘܡܢܐ ܫܬܝܩܘܬܐ ܣܬܘܐ ܩܝܕܐ ܠܗ. ܦܠܚܐ ܕܓܘ ܕܐܗܐ intelligence reconnaissance ܠܐ ܡܨܝ ܚܕ ܚܒܪܐ ܐܡܪܝ ܠܗ ܒܘܬ ܕܐܢܐ ܡܫܟܚܝܬ̈ܐ ܕܝܢܐ ܥܒܕܐ ܝܢ ܡܫܘܪܐ ܥܒܕܐ ܝܢܐ. ܐܝܢܐ ܒܫܘܢܐ ܐܕܝܐ retire ܝܠܗ، ܒܐܡܪܐ ܐܚܪܢܐ ܣܩܕ ܠܝ. ܒܚܝܠܐ ܕܝܘܩܘܢ ܗܘܐ ܓܢܝ ܐܢܐ ܟܡܐ ܫܢ̈ܐ، ܐܝܢܐ ܐܕܝܐ ܒܬ ܐܡܪܢ ܟܠ ܡܢܕܝ ܕܩܘܡ ܠܝ ܚܘܫ ܩܘܡ. ܚܕ ܐܢܫܐ ܡܪܐ ܓܘܪܐܬ. ܐܘܐ ܒܐܡܪܐ ܐܡܪܝܟܐ ܐܝܬ ܠܗ ܓܘ ܐܝܕܐ ܛܫܘܢܐ ܚܕ ܡܢ ܕܐܢܐ UFOs. ܡܢܝ ܐܝܬ ܠܝ ܒܠܕܘܬܐ ܒܝܗ؟ So ܒܩܘܪܐ ܡܢܗ ܡܘܕܝ ܡܘܫܟܚ ܠܘܟܘܢ ܓܘ ܕܐܗܐ craft؟ ܒܐܡܪܐ ܐܚܟܝ ܗܕܟܐ ܒܬ ܐܡܪܢ ܠܘܟܘܢ. ܐܝܡܢ ܚܕ ܛܘܣܐ، ܐܝܡܢ ܚܕ طيارة ܠܐܟܐ ܓܘ ܐܡܪܝܟܐ ܢܦܠܐ، ܗܠܒܬ ܐܝܬܢ ܓܘܗ pilots، ܐܝܬܢ ܐܢܫ̈ܐ ܓܘܗ، ܡܦܪܘܚܐ ܝܢܐ. So ܐܢܐ ܓܠܝܘܢܐ ܒܩܘܪܐ ܡܢܗ، ܬܦܩܬܐ ܡܢܗ television station ܠܐܟܐ ܓܘ ܐܡܪܝܟܐ. ܒܐܡܪܐ ܡܘܫܟܚ ܠܘܟ human resources ܬܡܐ؟ ܐܘ ܡܚܠܘܦܐ ܒܐܡܪܐ ܝܠܗ ܙܐ ܐܡܪܢ ܠܘܟܘܢ. ܗܐ. ܙܐ ܡܘܕܝ ܒܐܡܪܐ ܩܐ ܕܝܘܟܘܢ. ܟܠ ܛܘܣܐ، ܟܠ ܥܪܒܢܐ ܚܙܝܬܘܢ ܦܪܚܐ ܐܝܡܢ ܦܝܫܐ ܡܘܢܦܠܬܐ ܝܢ ܢܦܠܐ ܒܓܢܗ، crash ܥܒܕܐ، ܠܐ ܓܘ ܐܝܬܢ ܐܢܫ̈ܐ ܕܝܢܐ ܡܦܪܘܚܐ. ܒܐܡܪܐ ܝܠܗ ܐܘܦ ܐܗܐ craft. Holy moly. ܩܐ ܕܝܢ ܐܬܘܪ̈ܝܐ ܐܗܐ مسألة ܦܠܐ ܡܠܠܐ ܝܠܗ. ܩܐ ܐܒܗ̈ܬܢ ܒܕܥܒܪ ܓܘ ܣܦܪܝܘܬܝܗܝ ܕܝܢܐ ܡܘܕܟܪܐ ܒܕܐܢܝ flying objects، ܐܫܘܪ̈ܝܐ ܩܕܡܝ̈ܐ ܐܝܬ ܗܘܐ ܠܗܘܢ ܬܠܬܐ ܗܪ ܡܢܝܗܝ، ܐܝ ܩܕܡܝܬܐ ܝܗܘܐ ܡܪܓܕܐ، one seat، ܚܕ كرسي ܓܘܗ ܗܘܐ، ܛܝܪܬܘ، ܬܪܝ كرسي ܓܘܗ ܗܘܐ، ركوب علاني، ܝܗܘܐ ܡܐܟ ܚܕ bus، ܦܪܚܐ، ܪܒܐ ܐܢܫ̈ܐ ܐܝܬ ܗܘܐ ܓܘܗ. ܗܡܙܡܬܐ ܕܐܘܐ ܐܢܫܐ ܠܐ ܝܠܗ ܡܫܪܘܪܐ ܬܫܥܝܬܐ ܕܐܘܡܬܢ؟ ܡܫܪܘܪܐ ܝܠܗ ܐܢܝ ܕܗܡܙܡܝܬ̈ܐ ܐܢܐ ܗܡܙܡܢ ܩܐ ܕܝܘܟܘܢ ܐܢܝ ܙܘܕܐ ܡܢ 40 ܫܢ̈ܐ ܪܩܝܕܐ ܘܚܘܙܕܬܐ؟ ܒܥܝܐ ܝܠܗ ܐܚܪܢܐ ܕܘܪܫܐ ܐܠܗ؟ ܠܐ ܗܠ ܩܡ ܚܕܟܡܐ ܫܢ̈ܐ ܐܡܪܝܟܐ ܣܪܒܐ ܗܘܐ ܐܢܝ UFO ܐܝܬ ܗܘܐ. ܚܙܐ ܠܘܟܘܢ ܫܢܬܐ ܕܕܥܒܪ ܚܕ panel Pentagon، ܓܘܪܢܐ ܕPentagon ܦܠܛ ܠܗ ܩܡ ܓܠܝܘܢ̈ܐ، ܐܡܝܪܗ ܝܒܐ ܩܡ ܕܒܩܝܬܘܢ ܠܢ. ܗܐ، ܐܢܝ UFO, they are in existence. ܐܚܟܝ ܗܘ ܡܢܕܝ ܕܠܐ ܩܐ ܦܪܡܘܝܐ ܐܢܝ UFOs ܡܐܝܟܐ ܝܢܐ ܒܐܬܝܐ. ܐܝܢܐ ܠܐ ܓܠܝܐ ܠܗܘܢ مسألة ܟܠܢܐܝܬ. ܠܐ ܐܡܪܗ ܗܐ ܐܢܝ ܝܢܐ UFOs ܐܬܝܐ ܝܢܐ ܡܢ ܚܕ civilization ܚܕܬܐ ܕܝܠܗ ܠܥܠ ܡܢܢ ܘܚܘܬܢ ܝܠܗ ܐܝܟܐ ܕܝܠܗ. ܐܝܬܢ ܗܕܟܐ ܡܢܕܝ، ܐܝܢܐ ܠܐ ܐܡܪܗ ܐܝܬܠܢ ܚܕ sample ܡܢܗ. ܚܕ ܡܢ ܕܐܢܝ craft ܙܐ ܢܦܠܬܐ ܝܠܗ ܥܠ ܦܬܐ ܕܐܪܥܐ، ܐܢܝ ܐܡܪܝܟܝ̈ܐ ܥܠ ܒܠܕ ܚܘܪܕܝܘ ܝܢܐ، ܫܩܝܠܐ ܝܢܐ ܡܘܝܘ ܝܢܐ ܠܐܟܐ ܠܐܡܪܝܟܐ، ܝܢ ܐܢܝ ܡܚܝܐ ܝܢܐ ܚܕ ܡܢܕܝ ܐܠܗ ܡܘܢܦܠ ܠܗܘܢ ܝܢܐ. ܐܗܐ ܓܘܪܣܟ ܒܐܡܪܐ ܐܢܐ ܓܢܝ ܚܙܝܐ ܝܘܢ. So ܐܢܐ ܐܝܡܢ ܡܘܚܙܐ ܠܝ ܩܐ ܕܝܘܟܘܢ ܐܢܝ ܫܟܠ̈ܐ ܡܢ ܠܚܡܘ، Mars. ܐܗܐ ܡܪܟܒܬܐ ܕPerseverance، Curiosity، ܕܝܢܐ ܫܩܝܠܐ ܫܟܠ̈ܐ. ܓܘ ܚܕܟܡܐ ܡܢ ܫܟܠ̈ܐ ܡܘܚܙܐ ܠܝ ܩܐ ܕܝܘܟܘܢ ܒܚܙܝܐ ܝܬܘܢ ܐܪܥܘܬܐ ܦܬܚܬܐ، ܐܝܢܐ ܚܕ UFO ܢܦܠܬܐ، ܦܠܓܘ ܥܒܝܪܐ ܓܘ ܛܘܪܐ ܘܦܠܓܘ ܐܚܪܢܐ ܦܠܝܛܐ. Accident ܗܘܝܐ ܝܠܗ. ܗܪ ܡܚܕܐ UFO ܥܠ Mars ܟܡܐ ܡܢܝܗܝ ܡܘܚܙܐ ܠܝ ܩܐ ܕܝܘܟܘܢ. ܓܘ ܕܐܢ ܫܢܬܐ ܕܥܒܪܐ ܝܗܘܐ ܠܐ ܝܗܘܐ؟ ܝܡܐ Perseverance ܨܠܐ ܠܗ ܬܡܐ ܬܘܠܗ ܠܐܪܥܐ، ܐܝܬ ܗܘܐ ܠܗ ܚܕ helicopter ܣܘܪܬܐ ܠܗ، helicopter ܫܘܪܐ ܦܪܚܐ ܒܓܪܫܐ ܫܟܠ̈ܐ، videos، ܚܙܐ ܠܗܘܢ ܡܢ ܥܓܒܘܝܬ̈ܐ ܚܙܐ ܠܗܘܢ ܬܡܐ. ܚܙܐ ܠܗܘܢ ܚܪܒܝܐ ܕܗܝܟܠ̈ܐ، ܥܘܡܪ̈ܢܐ، ܗܝܟܠ̈ܐ. ܠܚܕܟܡܐ ܡܢܝܗܝ ܟܬܝܒܐ board ܕܝܗ، ܟܬܝܒܐ ܐܬܘܬ̈ܐ ܨܨ̈ܐ. ܐܢܐ ܐܬܘܬ̈ܐ ܨܨ̈ܐ ܡܘܚܙܐ ܠܝ ܩܐ ܕܝܘܟܘܢ. ܚܕ ܡܝܩܪܐ ܠܪܢܘܝܐ ܒܩܘܪܐ ܝܠܗ ܡܢܝ، ܒܐܡܪܐ ܝܠܗ ܣܪܓܘܢ ܐܢܬ ܚܬܪܓܡ ܝܘܬ ܐܢܐ ܫܟܠ̈ܐ ܡܚܙܘܝܐ ܝܢܐ ܗܕܟܐ ܡܢܕܝܢ̈ܐ؟ ܒܐܡܪܐ ܐܢܐ ܛܘܥܝ ܠܝ ܒܬܪܗ ܓܘ NASA ܪܡܕܐ ܟܠ ܛܘܥܐ ܒܬܪܗ ܐܢܐ ܡܢܕܝ ܠܐ ܝܠܗ ܩܘܡܐ. ܓܘܘܒ ܠܝ ܩܐ ܕܐܗܐ ܐܢܫܐ. ܐܢܐ ܠܐ ܚܙܝܐ ܠܘܟ؟ ܙܐ ܐܢܐ ܒܢܝܢܐ ܕܗܝܟܠ̈ܐ، ܐܢܐ ܒܢܝܢܐ ܡܘܚܙܐ ܠܝ ܩܐ ܕܝܘܟܘܢ، ܚܕ ܡܬܐ ܕܘܠܬܘܬܐ ܟܠܗ ܚܪܒܝܐ ܕܗܝ ܡܬܐ ܬܡܐ ܝܢܐ. ܡܘܚܙܐ ܠܝ ܐܠܘܟܘܢ ܚܕܟܡܐ ܚܝܘܢ̈ܐ ܒܓܘܓܐ. ܡܘܚܙܐ ܠܝ ܩܐ ܕܝܘܟܘܢ ܚܕ ܡܢ ܕܐܢܐ ܢܩܝܐ ܦܪܨܘܦܐ، ܠܐ ܝܠܗ ܒܕܡܝܐ ܐܠܢ ܗܠܒܬ، ܟܝܢܐܝܬ ܠܐ ܕܡܐ ܐܠܢ، Homo sapiens ܡܚܕܝܢ، ܒܕܡܝܐ ܝܠܗ ܚܕ، ܝܠܗ ܒܪܢܫܐ، ܐܝܢܐ ܒܚܕ ܦܨܠܐ ܐܚܪܢܐ. ܟܠ ܐܢܐ ܡܘܚܙܐ ܠܝ، ܘܡܘܚܙܐ ܠܝ ܩܐ ܕܝܘܟܘܢ ܓܘ ܡܓܠ ܒܝܬ ܢܗܪܝܢ. ܘܓܘ ܕܐܘܐ ܟܬܒܝ ܐܚܪܝܐ، ܚܘܫܘܢ ܠܦܬܐ ܕ، ܝܥܢܝ ܡܢܘܟܘܢ ܐܝܬܠܗܘܢ ܐܗܐ ܟܬܒܐ. ܚܘܫܘܢ ܡܢ ܦܬܐ ܕ67 ܠܒܬܪܐ. ܚܙܝܡܘܢ ܟܡܐ ܡܢ ܕܐܢܝ ܫܟܠ̈ܐ، Perseverance and Curiosity، ܐܢܐ ܡܘܬܒܢ ܓܘ ܕܐܗܐ ܟܬܒܐ. ܡܘܚܙܐ ܠܝ ܩܐ ܕܝܘܟܘܢ ܫܟܠܐ ܕܬܪܝ ܨܠܡ̈ܐ، ܐܢܐ scientist ܓܘ NASA ܐܡܪܐ، ܐܘܐ ܝܠܗ ܢܒܘ، ܩܝܡܬܐ ܕܢܒܘ. ܢܒܘ ܝܗܘܐ ܚܝܠܐ ܕeducation، ܚܝܠܐ ܕܚܟܡܬܐ ܕܐܫܘܪ ܐܠܗܐ. ܒܕܐܗܐ ܫܟܠܐ. Library ܝܠܗ، ܗܝܟܠܐ ܝܠܗ، ܬܘܪܨܐ ܓܘ ܛܘܪܐ، ܒܚܙܝܐ ܝܬܘܢ ܡܥܠܬܐ ܕܝܗ، ܬܪܥܐ ܕܝܗ ܝܠܗ ܚܕ arch، ܠܕܦܢܗ ܦܬܐ ܕܛܘܪܐ ܓܠܝܚܐ ܝܢܐ، ܥܒܝܕܐ ܝܢܐ، ܝܥܢܝ، ܚܙܝ ܡܘ ܐܝܬ ܗܘܐ ܬܡܐ، ܚܕܐ ܩܝܡܬܐ ܬܡܐ، ܐܝ ܢܦܠܬܐ ܝܠܗ ܠܐܪܥܐ، ܫܡܛܬܐ ܝܠܗ. ܠܕܐܗܐ ܓܒܐ ܐܚܪܢܐ ܝܠܗ ܚܕ board. ܐܝܡܢ ܐܙܠܝܬܘܢ ܓܘ ܥܠܘܠܢ ܠܐܟܐ ܓܘ ܫܘܩ ܘܒܙܪ ܒܚܙܝܬܘܢ ܫܡܐ ܕܗܝ ܕܘܟܢܐ ܟܬܝܒܐ ܝܢܐ ܠܚܕ board. ܐܝܡܢ ܥܒܪܝܬܘܢ ܡܢ ܚܕ ܡܕܪܫܬܐ ܒܚܙܝܬܘܢ ܚܕ sign ܟܬܝܒܐ ܝܢܐ ܫܡܐ ܕܗܝ ܡܕܪܫܬܐ ܡܘܕܝ ܝܠܗ. ܗܪ ܡܐܟ ܕܐܗܐ ܦܨܠܐ ܐܗܐ ܗܝܟܠܐ، ܒܚܙܝܬܘܢ ܐܗܐ board ܝܠܗ ܬܘܪܨܐ ܡܢ ܩܝܐ ܓܠܝܚܐ، ܐܬܘܬ̈ܐ ܕܨܨ ܟܬܝܒܐ ܥܠܗ. ܐܝܢܐ ܗܘܠܐ ܚܕܟܡܐ ܡܢ ܕܐܢܝ ܗܝܟܠ̈ܐ ܕܡܘܚܙܝܐ ܠܝ ܩܐ ܕܝܘܟܘܢ، ܐܢܝ ܒܠܟܐ ܕܠܐ ܝܗܘܐ ܒܕܐܗܐ ܦܨܠܐ ܕܝܢܐ ܓܪܝܫܐ ܗܕܝܐ. ܐܢܝ scientists ܗܕܝܐ، ܚܕܟܡܐ ܬܩܢܐܝܬ ܣܒܝ ܝܢܐ، ܐܝܡܢ ܒܚܙܝܐ ܝܢܐ ܚܕ ܒܢܝܢܐ ܬܠܝܚܐ، ܡܢ ܕܗܘ ܛܒܘܩ، ܡܢ ܕܐܢܝ ܠܘܝܢ̈ܐ، ܗܝ ܦܨܠܐ ܕܝܢܐ ܢܦܝܠܐ، ܒܝܕܥܝܐ ܝܢܐ ܦܬܝܘܬܐ ܕܗܘ ܒܢܝܢܐ ܟܡܐ ܗܘܐ، ܪܡܘܬܗ ܟܡܐ ܗܘܐ، ܐܝܬ ܗܘܐ ܠܗ ܩܘܒܐ، ܡܢ ܕܐܢܝ ܟܐܦ̈ܐ ܕܚܕܟܡܐ ܡܢܝܗܝ ܡܩܘܒܐ ܝܢܐ ܗܕܟܐ، ܒܝܕܥܝܐ ܝܢܐ ܩܕ ܐܗܐ ܗܝܟܠܐ، ܐܗܐ ܓܪܐ ܕܐܗܐ ܗܝܟܠܐ ܐܝܬ ܗܘܐ ܠܗ ܩܘܒܐ، ܝܢ dome ܥܠܗ، ܝܢ ܠܝܬ ܗܘܐ ܠܗ. ܗܝ ܥܕܢܐ ܒcomputer، ܐܢܝ ܐܗܐ ܝܕܝܥܘܬܐ ܕܝܗ ܡܬܘܝܐ ܝܢܐ ܚܕ ܠܕܗܘ ܐܚܪܢܐ، ܒܓܪܫܐ ܝܢܐ ܫܟܠܐ ܕܗܘ ܒܢܝܢܐ ܕܐܝܬ ܗܘܐ ܓܘ ܐܝܬܘܬܐ 5، 6000 ܫܢ̈ܐ ܡܢ ܩܕܡ ܗܕܝܐ. ܚܘܠܢܐ ܚܫܝܡܐ ܡܐܟ ܕܐܘܐ ܐܚܘܢܢ ܕܩܪܐ ܠܗ ܩܐ ܕܝܗ. ܐܢܐ scientist ܒܚܫܒܢ ܒܗܘܢܐ ܕܐܘܐ ܡܝܩܪܐ. ܠܐ ܒܢ ܕܩܪܢ ܠܝ ܩܪܘ ܚܕ ܨܦܝܝ ܐܢܫܐ. ܝܐ ܒܪܒܘܕܝ. ܝܥܢܝ، ܐܢܐ ܡܫܟܚܝܬ̈ܐ ܕܝܢܐ ܡܫܟܘܚܐ، ܐܗܐ ܡܫܟܚܬܐ ܕܝܗ ܗܘ Gorsuch ܕܝܠܗ ܒܐܡܪܐ. Gorsuch ܝܠܗ ܫܡܗ. David Gorsuch. ܐܢܐ ܒܛܠܒ ܡܢܘܟܘܢ، ܐܢ ܡܢܘܟܘܢ ܩܘܒܠܘܢ ܐܗܐ ܟܬܒܐ، ܚܘܫܘܢ ܩܪܝܡܘܢ ܠܗ. ܐܚܢܢ ܓܘܢ ܐܬܘܪ̈ܝܐ، ܐܢܐ ܡܢܕܝܢ̈ܐ ܪܒܐ ܨܦܝܝ ܝܕܥܚ ܠܗܘܢ. ܡܢ ܩܕܡ ܐܠܦ̈ܐ ܕܐܠܦ̈ܐ ܫܢ̈ܐ، ܐܗܐ ܡܝܩܪܐ David Gorsuch ܗܕܝܐ ܒܝܕܥܝܐ ܝܠܗ. ܗܕܝܐ ܢܦܝܠܐ ܝܠܗ ܠܐܘܪܚܐ. ܙܐ ܩܪܢܘܟܘܢ ܡܘܕܝ ܗܡܙܡܝܬ̈ܐ ܕܝܗ. ܐܡܪܐ ܝܠܗ: The government has been lying to Americans for decades about what has really found. The federal government has multiple craft of non-human origin and has been working overtime to cover it up. ܐܗܐ ܡܝܩܪܐ ܒܐܡܪܐ ܝܠܗ، ܫܘܠܛܢܐ ܕܐܡܪܝܟܐ ܗܘܝܐ ܝܠܗ ܕܓܘܠܐ ܩܐ ܥܡܐ ܐܡܪܝܟܝܐ. Federal government، ܫܘܠܛܢܐ ܦܕܪܠܝܐ ܕܐܡܪܝܟܐ، ܐܝܬ ܠܗ ܓܘ ܐܝܕܐ ܚܕ ܡܢܝܢܐ، ܠܐ ܝܠܗ ܒܐܡܪܐ ܚܕ ܬܪܝ، ܒܐܡܪܐ ܚܕ ܡܢܝܢܐ ܓܘܪܐ، multiple craft of non-human origin. Craft ܡܥܢܝܐ ܛܝܪ̈ܐ. ܐܢܐ chariots ܒܩܪܝܐ ܝܢܐ، ܕܘܪ، of non-human origin. ܐܗܐ craft، ܐܗܐ ܛܝܪܬܐ ܝܠܗ، ܪܟܘܒܐ ܝܠܗ ܕܝܠܗ ܢܦܠܬܐ ܓܘ ܐܝܕܐ ܕܫܘܠܛܢܐ ܕܐܡܪܝܟܐ، ܐܝܬ ܠܗ ܪܒܐ ܡܢܗ. ܒܐܡܪܐ ܐܗܐ material، ܐܗܐ ܛܝܪܐ ܠܐ ܝܠܗ ܦܝܫܬܐ ܬܘܪܨܬܐ ܒܐܝܕܐ ܕܒܪܢܫܐ ܥܠ ܐܪܥܐ. The federal government has multiple craft of non-human origin. ܐܚܪܢܐ ܡܘ ܒܥܝܐ ܠܗܘܢ ܩܕ ܡܥܒܕܝ؟ ܩܕ ܒܕܘܪ ܐܝܬ ܗܘܐ ܚܕ ܒܪܢܫܘܬܐ ܡܐܟ ܕܝܢ ܝܗܘܐ. ܒܠܟܐ ܕܢܚܝܪ̈ܐ ܚܕܟܡܐ ܒܘܫ ܙܥܘܪ̈ܐ ܡܢ ܢܚܝܪ̈ܐ ܕܐܬܘܪ̈ܝܬܐ ܕܝܗ. ܢܬܝܬ̈ܐ ܒܠܟܐ ܚܕܟܡܐ ܒܘܫ ܙܥܘܪ̈ܐ ܝܗܘܐ. ܐܝܢܐ ܐܝܬ ܗܘܐ human civilization ܐܠܦ̈ܐ ܕܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ. ܐܒܗ̈ܬܢ ܓܘ ܕܐܗܐ ܣܦܪܝܘܬܐ ܥܬܝܩܬܐ ܡܢܗ، ܣܦܪܝܘܬܐ ܥܬܝܩܬܐ ܕܝܗ، ܡܘܕܝ ܝܢܐ ܟܬܝܒܐ؟ ܗܠ ܐܕܝܐ ܗܝ ܝܪܬܘܬܐ، ܗܝ ܣܦܪܝܘܬܐ، ܢܝܚܐ ܢܝܚܐ ܕܘܠܗ ܦܠܛܐ ܡܢ ܚܘܬ ܥܦܪܐ. ܐܢܝ ܡܘܕܝ ܝܢܐ ܒܐܡܪܐ؟ ܒܩܘܪܐ ܡܢܗ ܒܕܐܢܝ، ܓܘ ܕܐܢܝ crafts، ܝܠܗ ܓܘ ܐܝܕܐ ܕܐܡܪܝܟܐ، ܐܝܬ ܗܘܐ pilots؟ ܒܐܡܪܐ agents found more than just vehicles. Well, naturally, when you recover something that's either landed or crashed, sometimes you encounter dead pilots. And believe it or not, as fantastical as that sounds, it's true. ܝܢ ܒܩܘܪܐ ܝܢܐ ܒܐܡܪܐ ܐܝܬ ܗܘܐ pilot، ܐܚܬܘܢ ܚܙܝܬܘܢ، ܐܢܬ ܚܙܝܬ ܓܘ ܕܐܢܝ ܟܪ̈ܟܐ؟ ܝܠ ܛܘܦܣܐ ܒܐܡܪܐ ܐܝܡܢ ܡܦܘܠܐ ܚܕ ܛܝܪܐ، ܚܕ ܥܪܒܢܐ ܝܢܐ ܒܥܠ ܦܪܓܐ، ܒܐܡܪܐ ܐܝܬ ܗܘܐ pilot. So ܒܐܡܪܐ ܩܐ ܕܝܝ it's true. ܩܐ ܓܘ ܕܐܢܝ craft ܐܝܬ ܗܘܐ ܒܪܢܫܐ. ܗܕܝܐ ܐܗܐ ܡܫܟܚܬܐ ܕܐܘܐ ܐܢܫܐ. ܓܘ ܡܘܕܝ ܬܚܡܢܬܐ ܒܬ ܡܥܒܪܐ ܠܗܘܢ ܐܢܫ̈ܐ ܥܕܬܢܝ̈ܐ، ܐܢ religious denominations، ܝܥܢܝ ܐܢ ܐܢܫܘܬܐ، ܐܗܐ ܒܪܢܫܘܬܐ ܠܦܬ ܦܠܝܛܐ ܩܕ ܐܢ ܟܡܐ ܐܠܦ̈ܐ ܫܢ̈ܐ ܒܣܪܒܐ ܝܢܐ ܐܗܐ ܬܫܥܝܬܐ ܕܐܘܡܬܢ ܐܬܘܪܝܬܐ، ܩܕ ܗܕܟܐ ܡܢܕܝ ܐܨܠܢ ܠܐ ܝܠܗ ܗܘܝܐ. ܩܕ ܐܢ ܬܠܬܐ ܡܪܟܒܝܬ̈ܐ ܕܐܬܘܪ̈ܝܐ ܥܬܝܩ̈ܐ ܡܦܠܚܝ ܗܘܘ ܠܗܘܢ. ܡܪܝ ܓܕܐ، ܡܪܝ ܓܕܐ ܓܘ ܡܘܕܝ ܠܫܢܐ ܝܠܗ definition ܕܝܗ؟ ܐܚܢܢ ܐܡܘܪ ܠܗ. ܐܡܪܝܟܝܐ ܩܐ ܕܐܢܝ ܛܘܦܣ̈ܐ ܩܪܝ ܡܪܝ ܓܕܐ، ܡܪܝ ܓܕܐ. ܝܢ ܓܘ ܡܘܕܝ ܐܡܘܬ̈ܐ ܐܚܪ̈ܢܐ ܡܦܠܚܝ ܠܗ ܚܒܪܐ ܕܛܝܪܬܗ؟ ܓܘ ܡܘܕܝ ܐܡܘܬ̈ܐ ܐܚܪ̈ܢܐ ܡܦܠܚܝ ܠܗ ܚܒܪܐ ܕركوب ܥܠܢܐ؟ ركوب ܝܥܢܝ ܬܝܒܬܐ ܕܥܠܢܐ، ܐܢܐ bosses. ܥܠܢܐ ܥܕܬܢܝܐ ܝܡܪܚ. ܩܕ ܐܢܐ ܡܝܛܪܘܦܘܠܝܛܐ، ܐܦܣܩܘܦܐ، ܦܛܪܝܪܟܐ، ܐܚܢܢ ܐܬܘܪ̈ܝܐ ܗܠ ܐܕܝܐ ܚܒܪܐ ܕܥܠܢܐ ܥܕܬܢܝܐ ܡܦܠܚܚ. ܐܗܐ ܡܪܟܒܬܐ، ܐܗܐ chariot، ܐܒܗ̈ܬܢ ܩܐ ܕܐܢܝ ܬܠܬܐ ܡܪܟܒܐ ܩܪܝ ܠܗ divine chariots. ܝܥܢܝ ܦܝܛܘܢܐ ܩܕܝܫܐ، divine، ܐܝܡܢ ܕܝܗܘܐ ܫܡܗ. ܐܚܘܙ ܓܘ ܕܐܗܐ ܟܬܒܐ. ܟܠ ܡܢܕܝ ܡܦܪܡܐ ܩܐ ܕܝܘܟܘܢ. ܗܙܝܢ ܡܫܟܚܝܬܘܢ ܠܝ ܚܕ ܐܘܡܬܐ ܐܚܪܬܐ، ܩܐ ܕܐܢܝ ܛܘܦܣ̈ܐ ܕܝܗ ܕܡܦܪܘܚܐ ܝܢܐ، ܐܢܝ shuttle ܕܝܢܐ ܡܦܪܘܚܐ، ܐܝܡܢ ܡܦܠܚܝ ܗܘܘ ܫܡܐ ܕܡܪܝ ܓܕܐ ܕܐܡܪܚ ܝܗܘܐ، ܒܣ ܐܗܐ ܚܒܪܐ ܕܡܪܝ ܓܕܐ ܠܐ ܝܠܗ ܐܚܟܝ ܕܐܬܘܪ̈ܝܐ. ܡܠܬ̈ܐ ܐܚܪ̈ܢܐ ܡܦܠܚܝ ܠܗ. ܝܢ ܙܐ ܛܝܪܬܗ، ܝܢ ܙܐ ركوب ܥܠܢܝ. ܝܢ ܡܚܙܐ ܠܝ ܚܕ ܫܟܠܐ ܡܢ Mars، ܟܬܝܒܐ ܥܠܗ alphabet ܕܥܪܒܝܐ، ܝܢ ABC ܕܐܢܓܠܣܢܝܐ. So ܓܪܓ ܐܚܢܢ ܫܘܪܐ ܗܘܐ ܚܬܝܬܐ، ܚܕ ترجم. ܗܘܝ ܠܢ ܚܩܪܐ ܘܩܘܠܣܐ ܘܫܘܗܪܐ ܒܐܒܗ̈ܬܢ ܩܕܡܝ̈ܐ. ܩܕ ܐܢܐ ܡܢܕܝܢ̈ܐ ܕܗܕܝܐ ܡܫܟܘܚܐ ܝܢܐ ܠܦܬ ܦܠܝܛܐ، ܡܫܟܘܚܐ ܝܢܐ ܡܢ ܒܬܪ 3، 4، 5، 7000 ܫܢ̈ܐ ܡܢ ܩܕܡ ܐܬܘܪ̈ܝܐ ܝܗܘܐ ܒܪܬ ܒܝܗ. ܡܫܟܘܚܐ ܝܢܐ ܩܕ ܐܠܗܐ is existent? Is that new? ܐܒܗ̈ܬܢ 7000، 10000 ܫܢ̈ܐ ܡܢ ܩܕܡ ܐܕܝܐ ܝܕܥܝ ܗܘܘ ܒܐܝܬܘܬܐ ܕܐܠܗܐ ܐܚܝܕ ܟܠ. ܗܘ ܐܠܗܐ ܣܓܕܝ ܗܘܘ ܐܠܗ ܚܘܫ ܫܡܐ ܕܐܫܘܪ. ܩܪܘ ܡܢܕܝܢ̈ܐ ܐܚܪ̈ܢܐ ܕܗܘ ܐܢܫܐ ܐܡܪ ܠܗ. ܐܡܪ ܠܗ، the US military now prefers the acronym UAP for unidentified aerial phenomena. ܐܡܪܐ ܫܡܐ ܕUFO، UFO، unidentified objects. ܐܡܪܐ the government ܝܢܐ ܫܘܚܠܦܬܐ ܠܗ. UFO ܠܐ ܝܢܐ ܦܠܘܚܐ ܚܒܪ UFO. ܒܩܪܝܐ ܝܢܐ UAP. UAP ܡܥܢܝܐ ܝܠܗ unidentified aerial phenomena. ܡܥܢܝܐ ܚܕ ܡܢܕܝ ܠܐ ܝܕܝܥܐ ܦܪܚܐ ܓܘ ܗܘܐ، ܝܠܗ ܚܕ phenomena، ܝܠܗ ܚܕ ܠܓܙܐ. ܐܝ ܐܚܟܝ ܩܕ ܛܫܝ ܗܘܐ ܠܗ ܐܗܐ ܚܒܪܐ ܕUFO، unidentified flying object. ܐܗܐ ܚܒܪܐ flying object ܕܘܓܠܐ ܝܢܐ ܩܐ ܥܡܐ ܐܡܪܝܟܝܐ ܩܕ ܠܐ ܐܡܪܝ there is a flying object، ܐܝܬܢ ܚܕ ܛܝܪܐ ܦܪܚܐ ܝܢܐ ܠܐ ܒܝܕܥܝܐ ܡܘܕܝ ܝܠܗ. So ܗܠ ܐܕܝܐ، ܗܠ ܕܐܘܐ ܐܢܫܐ ܫܘܪܐ ܠܗ ܗܡܙܘܡܐ، ܫܡܐ ܕUAP ܟܐ ܩܪܝ ܗܘܐ ܠܗ ܓܘ government United States ܡܢ ܓܒܐ ܕUFO. Unidentified aerial phenomena، ܝܢ ܙܐ unidentified anomalous phenomena. ܠܐ. ܒܬܪ ܕܡܙܝܘܕܐ ܝܠܗ ܐܗܐ ܡܝܩܪܐ David Grusch، ܒܐܡܪܐ ܝܠܗ the material includes intact and partially intact vehicles. The objects were analyzed and determined to be from non-human intelligence, whether extraterrestrial or unknown origin. ܗܕܝܐ ܒܠܟܐ ܕܐܡܪܝܬܘܢ ܐܘܐ ܐܢܫܐ David Grusch ܕܓܘܠܐ ܝܠܗ. ܠܐ، ܠܐ ܕܓܘܠܐ. ܣܒܒ ܡܙܒܘܛܐ ܝܠܗ ܩܕ ܗܘ ܦܠܝܚܐ ܝܠܗ ܓܘ ܕܐܗܐ ܕܐ Reconnaissance Intelligence Branch ܕPentagon. ܝܗܒܠ ܠܗ ܚܕܟܡܐ details، ܐܚܟܝ ܚܕ ܐܢܫܐ ܕܓܘܫܩܠ ܠܚܕ ܡܢܕܝ ܝܕܥ ܡܘܕܝ ܝܠܗ ܩܘܡܐ. ܠܐ ܝܠܗ ܚܕ ܨܠܡܢܬܐ، ܝܥܢܝ ܨܠܡܘܢܐ ܩܐ ܓܢܗ ܡܘܕܝ ܝܠܗ ܚܙܝܐ. ܐܘ ܗܘܝܐ ܝܠܗ ܬܡܐ، ܒܥܝܢܐ ܕܝܗ ܚܙܝܐ ܝܠܗ. ܚܙܐ ܠܘܟܘܢ ܚܕܟܡܐ ܕܐܢܝ television، ܚܘܪܙܐ ܕtelevision ܐܕܝܘܡ ܒܪܡܫܐ ܦܠܛ ܠܗܘܢ، ܝܗܘܐ breaking news. ܒܬ ܗܡܙܡܝ ܕܐܘܐ ܐܢܫܐ. ܝܗܘܐ breaking news. ܩܕ ܦܠܢ ܐܡܪܝܟܝܐ ܕܝܠܗ ܫܩܝܠܐ ܥܠ ܓܢܗ ܕܪܓܐ ܪܒܐ ܓܘܪܐ ܓܘ ܕܐܢܝ intelligence services ܕUnited States، ܕܪܒܐ ܡܢܗ ܐܝܬܠܗ. ܠܐ ܝܠܗ ܦܠܝܚܐ ܐܚܟܝ ܓܘ ܚܕ committee، ܦܠܝܚܐ ܝܠܗ ܓܘ ܪܒܐ ܡܢܕܝܢ̈ܐ. ܣܒܒ ܚܕ ܐܢܫܐ ܝܠܗ ܝܕܘܥܐ ܝܕܝܥܐ ܠ99% ܕܐܢܝ ܡܫܚܝܬ̈ܐ ܕܗܘܝܐ ܝܢܐ ܓܘ Pentagon، ܝܢ ܗܘܝܐ ܝܢܐ ܓܘ CIA، ܓܘ FBI، ܟܠ ܝܠܗ ܒܠܕ ܒܝܗ. Breaking news ܝܗܘܐ ܩܕ ܩܐ ܓܗܐ ܩܕܡܝܬܐ ܝܠܗ ܚܕ officer، ܚܕ intelligence officer ܕUnited States ܡܘܕܘܝܐ ܝܠܗ ܒܐܝܬܘܬܐ، ܚܕ ܒܪܢܫܘܬܐ ܠܐ ܝܠܗ ܦܝܫܬܐ ܒܪܝܬܐ ܠܕܐܗܐ ܦܠܝܛܐ، ܐܗܐ ܒܪܢܫܘܬܐ، ܐܗܐ ܚܝܘܬܐ ܐܡܪܚ ܠܗ، ܒܐܬܝܐ ܝܠܗ ܓܫܘܩܐ ܝܠܗ ܥܠܢ ܡܢ ܚܕ ܦܠܝܛܐ ܐܚܪܢܐ، ܒܚܕ ܐܠܗܐ ܝܕܥ ܡܐܝܟܐ ܝܢܐ ܒܐܬܝܐ، ܒܥܝ ܐܬܝ communicate ܥܒܕܝ ܡܢܢ، ܝܗܒܝ ܫܩܠܝ ܡܢܢ. ܡܢܝ ܝܕܥ؟ ܩܕ ܐܠܗܐ ܐܢ ܣܝܡܐ ܕܒܢܝ̈ܐ ܕܝܗ، ܐܢ ܒܢܘܢ̈ܐ ܕܝܗ، ܗܠܐ ܫܕܘܪܐ ܝܠܗ ܠܐܟܐ، ܩܕ ܝܕܥ what's going on، ܐܝܬܠܗ ܢܝܫܐ ܐܚܪܢܐ، ܘܐܢ ܣܝܡܐ ܕܒܢܝ̈ܐ ܠܐ ܝܢܐ ܐܚܟܝ ܒܐܬܝܐ ܠܕܐܗܐ ܦܠܝܛܐ ܕܝܢ. ܣܒܒ ܐܢ ركوب ܥܠܢܝ ܘܡܪܝ ܓܕܐ ܘܛܝܪܬܗ، ܡܪܐ ܡܫܢܝܢܘܬܐ، ܝܢ transportation ܒܦܠܝܛܐ ܐܚܪܢܐ ܓܘ ܕܐܗܐ، ܐܢ galaxies ܕܐܝܬܢ ܓܘ ܫܡܝܐ. ܝܢ ܪܒܐ ܟܬܘܢ ܝܠܗ ܐܢܫܐ ܦܪܡܝ ܠܗܘܢ مسألة. ܐܝܢܐ ܝܡܪܚ ܐܚܢܢ ܐܠܗܐ ܠܐ ܡܕܪܟܢܐ ܝܠܗ. ܠܐ ܦܪܡܬ ܠܗ ܐܠܗܐ. ܟܡܐ ܕܩܪܝܬ، ܟܡܐ 30، 40 PhD ܐܝܬܢ ܓܘ ܓܝܒܐ ܕܝܘܟ، ܐܝܢܐ ܗܠ ܠܐ ܡܨܬ ܦܪܡܬ ܠܗ ܐܠܗܐ. So ܠܐܟܐ ܓܘ ܐܡܪܝܟܐ ܐܘܐ modus operandi ܕܝܗ، ܐܘܐ ܠܐ ܦܪܡܚ ܠܗ ܐܠܗܐ ܩܡܘ ܓܫܢܚ ܠܗ ܪܫܢ. ܚܘܫ ܐܢ ܐܬܝ ܗܪ ܦܪܚܝ، ܝܢ ܡܘܕܝ ܝܢܐ ܥܒܕܐ ܠܗ. ܚܕ ܡܢܕܝ ܕܪܩܘܒܠܘܬܐ ܠܐ ܝܢܐ ܥܒܕܐ ܠܗ. ܐܝܢܐ ܐܘ ܐܢܫܐ ܐܡܪܐ ܝܠܗ ܩܕ ܫܘܠܛܢܐ ܕܐܡܪܝܟܐ 10 ܫܢ̈ܐ ܕܘܓܠܐ ܝܠܗ ܩܐ ܥܡܐ ܐܡܪܝܟܝܐ ܩܕ ܠܝܬ ܗܘܐ ܠܗܘܢ ܐܢ UFO ܐܝܬܘܬܐ. ܡܪܐ there we go. ܐܢܐ ܒܥܝܢܐ ܕܓܢܝ ܚܙܝܐ. So ܐܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܕܝܠܗ ܒܐܡܪܐ ܓܘ ܕܐܢܝ crafts، ܐܢ ܕܒܝܩܐ ܡܨܠܝܐ ܝܢܐ ܥܠ ܦܬܐ ܕܐܪܥܐ ܘܐܝܬ ܠܗܘܢ ܡܢܗ، ܚܘܡܝܐ ܝܢܐ، ܐܝܬ ܗܘܐ pilots ܓܘܗ. ܐܢܫ̈ܐ ܐܝܬܝ̈ܐ، ܚܝ̈ܐ. ܘreluctant ܕPentagon، ܝܥܢܝ ܫܘܠܛܢܐ ܕܐܡܪܝܟܐ ܒܕܐܗܐ ܩܕ ܠܐ ܗܡܙܡ ܒܕܐܢܝ ܡܢܕܝܢ̈ܐ، ܐܝܐ ܚܕ ܡܢܕܝ ܟܝܢܝܐ ܝܠܗ. ܣܒܒ ܨܠܡܢ ܩܐ ܓܢܘܟ، ܐܢ ܐܡܪܝܟܐ ܡܘܕܝ ܠܗ ܒܕܐܗܐ، ܡܘܚܙܝܐ ܠܗ ܐܢ ܐܢܫ̈ܐ ܘܐܗܐ craft. ܕܘܠܗ ܗܝ ܢܘܠܐ. ܡܘ ܒܬ ܥܒܕܐ ܠܡܘܚܐ ܕܒܪܢܫܐ ܗܝܡܢܘܬܗ ܐܝܬܢܝܬܐ؟ ܡܘܕܝ ܒܬ ܡܝܬܝܐ ܫܘܚܠܦܐ ܠܗܝܡܢܘܬܐ ܕܒܪܢܫܘܬܐ ܟܠܢܐܝܬ؟ ܩܕ ܗܝ، ܐܚܢܢ ܠܐ ܝܘܚ ܐܚܟܝ ܒܢܘܫܢ ܓܘ ܕܐܢܝ ܓܠܐ ܓܘ ܕܐܗܐ ܕܘܢܝܐ. ܐܝܬܢ ܐܢܫ̈ܐ ܐܚܪ̈ܢܐ ܓܘ ܦܠܝܛܐ ܐܚܪ̈ܢܐ، ܐܝܬ ܠܗܘܢ civilization ܐܚܪܢܐ ܕܓܢܝܗܝ، ܘܡܢܝ ܝܕܥ ܒܠܫܢܐ، ܝܗܡܙܡ ܒܠܫܢܐ ܐܫܘܪܝܐ. ܣܒܒ ܐܢ ܕܝܢܐ ܨܠܝܐ ܠܠܚܡܘ ܝܢ ܡܪܣ، ܐܠܦ̈ܐ ܕܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ، ܡܦܠܘܚܐ ܐܬܘܬ̈ܐ ܨܨܐ. ܣܒܒ ܐܫܘܪܝܐ. ܝܥܢܝ ܓܚܟܐ ܒܕܒܩܝ ܠܝ ܠܐ ܥܠ ܓܢܝ، ܐܝܢܐ ܥܠ ܕܐܢܝ ܕܐܢܫ̈ܐ ܕܠܐ ܝܢܐ ܗܡܘܢܐ ܒܕܐܢܝ مسألة. ܐܝ ܡܢ ܓܘ ܒܬ ܬܚܡܢܬܐ ܝܠܗ. ܡܢ ܣܒܛܘܝܬ̈ܐ ܐܚܪ̈ܢܐ ܐܢܫ̈ܐ ܓܢܝ ܘܙܐ ܩܐ ܕܝܗ ܩܕ ܗܡܢܝ ܒܐܝܬܘܬܐ ܐܫܘܪܝܬܐ ܐܠܦ̈ܐ ܕܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ. ܚܙܝ ܡܢ ܓܘ civilization ܐܚܪ̈ܢܐ، ܡܠܬ̈ܐ ܐܚܪ̈ܢܐ ܝܢܐ ܟܬܝܒܐ ܒcivilization ܕܝܗ. ܐܝܬ ܠܗܘܢ ܚܕ ܡܢܕܝ ܟܬܝܒܐ ܝܢܐ، ܒܬ ܚܕ ܡܢܕܝܢ̈ܐ ܐܝܟ ܕܐܒܗ̈ܬܢ ܟܬܝܒܐ ܝܢܐ. ܟܬܝܒܐ ܝܢܐ ܩܕ ܐܝܬ ܗܘܐ ܡܪܟܒܝܬ̈ܐ، ܛܝܪ̈ܐ، ܛܘܦܣ̈ܐ، ركوب علاني، ܡܪܓܕܐ، ܛܝܪܬܗ، ܓܘ ܐܬܪܐ ܕܝܗܝ ܦܪܚܐ ܡܢ ܕܐܗܐ ܓܒܐ ܠܕܗܘ ܓܒܐ ܐܚܪܢܐ. You will never find ܐܗܐ ܣܪܣܬ. ܐܚܟܝ ܓܘ civilization ܕܐܬܘܪ̈ܝܐ ܒܚܙܝܬ ܠܗ ܐܝܐ. ܐܢܐ ܒܕܪܐ ܡܫܪܒܐ ܚܕܝܢ. ܐܢܐ ܟܝܡ ܓܗܐ ܚܕܢ. ܚܕ ܓܗܐ ܚܕܝ ܠܝ ܡܢ ܩܕܡ، ܝܗܘܐ ܒܝܪܚܐ ܕܬܡܘܙ، ܫܢܬܐ ܕܥܒܪܐ ܝܗܘܐ، ܐܝܡܢ ܐܢܝ ܫܟܠ̈ܐ ܡܢ Perseverance، ܡܪܟܒܬܐ ܕܐܡܪܝܟܐ ܨܠܐ ܠܗ ܠMars، ܝܢ ܠܚܡܘ، ܐܢܐ ܒܥܕܢ ܩܪܢ ܠܚܡܘ ܩܐ Mars. ܐܝܡܢ ܫܘܪܐ ܠܗܘܢ ܐܢܝ ܫܟܠ̈ܐ ܒܐܬܝܐ ܘܐܢܝ ܐܬܘܬ̈ܐ ܨܨ̈ܐ ܟܬܝܒܐ ܠܕܗܝ board، ܐܚܪܢܐ حتماً ܗܘܐ ܠܝ ܚܬܝܬܐ، ܚܕ ܬܪܓܡ، ܩܕ ܐܢܝ ܗܡܙܡܝܬ̈ܐ ܕܐܢܐ ܩܪܝܢ ܓܘ ܣܦܪܝܘܬܐ ܕܐܘܡܬܢ، ܘܡܘܩܪܒܢ ܩܐ ܕܝܘܟܘܢ ܐܢܝ ܟܡܐ ܫܢ̈ܐ ܝܗܘܐ ܫܪܝܪ̈ܐ، ܘܐܢܐ ܕܘܓܠܐ ܠܐ ܝܘܢ ܗܡܙܘܡܐ ܒܘܬ ܕܝܗ، ܐܝܢܐ ܫܪܝܪܘܬܐ ܐܠܗܐ ܡܝܘܢ ܩܐ ܕܝܘܟܘܢ. ܐܓܪ ܩܐ ܐܢܫܐ ܡܚܕܝܐ، ܠܐ ܝܠܗ؟ ܚܕ ܬܪܝ ܢܘܩܙ̈ܐ ܐܚܪ̈ܢܐ ܒܢܝ̈ ܐܘܡܬܢ ܐܬܘܪ̈ܝܐ. ܐܘܐ ܚܒܪܐ ܐܚܪܝܐ ܩܪܢ ܩܐ ܕܝܘܟܘܢ، ܚܙܝ ܟܡܐ ܡܫܚܢܐ. ܪܒܐ، ܝܥܢܝ، ܦܬܓܡܐ ܐܝܬܢ ܓܘ ܕܐܗܐ presentation ܕܝܗ. ܐܫܐ ܒܠܩܛܢ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ. ܐܡܪܐ the material includes intact، ܚܙܝܡܘܢ ܠܐܟܐ. ܐܡܝܪܐ ܩܪܝܐ ܠܝ ܩܐ ܕܝܘܟܘܢ، ܐܢܐ ܒܥܝܢ ܩܪܢ ܚܕ ܓܗܐ. The material includes intact and partially intact vehicles. ܝܥܢܝ ܚܕܟܡܐ ܡܢ ܕܐܢܝ UFOs، ܐܢܝ ܐܚܘܢܢ ܡܢ ܐܝܪܢ ܡܘܩܪܝܐ ܝܠܗ پرشتی فرندی، ܝܢ flying saucers. ܗܕܟܐ ܒܫܩܐ ܦܪܢܕܝ ܐܡܝܪܗ، ܝܢ ܒܫܩܒܐ ܦܪܘܓܐ. ܗܝܓܗ ܚܕܟܡܐ ܦܨܠ ܕܐܢܝ ܝܢܐ ܗܪ ܡܐܟ ܒܫܩܒܐ، ܠܐ ܝܠܗ ܚܙܝܬܘܢ. ܒܫܩܐ ܦܪܢܕܝ. ܐܡܪܐ the material includes intact and partially intact. ܡܥܢܐ ܚܕܟܡܐ ܡܢ ܕܐܢܝ ܡܪܟܒܝܬ̈ܐ ܕܝܢܐ ܓܘ ܐܡܪܝܟܐ، ܚܕܟܡܐ ܡܢܗ complete ܝܢܐ، ܚܕܟܡܐ ܡܢܗ ܦܠܓܐ ܚܪܝܒܐ ܝܠܗ، ܝܢ ܚܙܝ ܐܝܟܐ ܝܠܗ ܢܦܝܠܐ. ܐܝܢܐ ܐܡܪܐ ܐܝܬܠܗ ܚܕܟܡܐ ܡܢܗ ܝܢܐ كامل، ܗܝܟ ܚܪܝܒܘܬܐ ܠܝܬܢ ܓܘܗ، ܗܝܟ ܙܝܢܐ ܠܐ ܝܠܗ ܐܬܝܐ، ܐܢܐ ܡܒܝܘܢܐ ܥܒܝܕܐ ܝܢܐ ܚܝܠܐ ܥܠܗ، ܨܠܝ ܠܐܟܐ ܓܘ ܐܡܪܝܟܐ ܐܡܪܐ ܝܠܗ. ܘܗܪ ܗܕܟܐ ܐܡܪܐ ܝܠܗ. ܝܥܢܝ ܚܕܟܡܐ ܡܢ ܕܐܢܝ UFOs، ܐܢܐ pilot ܐܡܪܝܟܝܐ، ܥܒܕܐ، by the way، ܐܕܝܐ ܚܝܪܐ، ܐܝܬܠܘܟܘܢ DVD، ܡܬܡܘܢ ܠܗ ܐܕܝܐ، ܗܘ DVD ܚܙܝܬܘܢ ܠܗ، ܚܕ pilot ܐܡܪܝܟܝܬܐ ܝܠܗ، ܢܫܐ ܝܠܗ، ܚܝܐ ܓܘ San Diego. ܡܢ ܩܕܡ ܚܕܟܡܐ ܫܢ̈ܐ ܗܩܘܝܐ ܝܠܗ ܩܐ ܕܐܗܐ television station ܓܘ San Diego. ܗܩܘܝܐ ܝܠܗ ܒܥܝܢܐ ܕܓܢܗ ܡܘ ܚܙܝܬܐ ܝܠܗ، ܡܘ ܬܦܝܩܬܐ ܝܠܗ ܒܝܗ ܓܘ ܐܝܘܢ ܚܒܪ̈ܘܬܐ ܘܚܒܪ̈ܝܬܐ ܐܚܪ̈ܢܐ، ܐܢܐ pilot ܐܡܪܝܟܝܐ. ܒܬܪ ܕܐܗܐ ܡܚܙܘܝܐ ܝܠܗ ܗܘ video ܕܝܠܗ ܡܢ ܦܢܓܪܐ ܝܢ ܚܙܝ ܡܐܝܟܐ ܝܠܗ ܓܪܫܬܗ. ܒܚܙܝܐ ܕܐܢܝ UFO ܙܥܘܪ̈ܐ ܝܢܐ ܗܠܒܬ، ܕܐܟܝ ܝܢܐ ܒܩܘܪܓܘܬܐ ܦܪܓܐ. ܡܚܙܝܡܘܢ ܠܗ ܗܘ video. Instances it studied could be explained by atmospheric occurrences, foreign adversary actions, or other phenomena. But most of the incidents defied explanation. One person who knows that well is retired Lieutenant Commander Alex Dietrich, a retired Navy fighter pilot. Alex Dietrich, welcome to the NewsHour. So tell us what you saw back in a training mission in San Diego. So in November of 2004, off the coast of Southern California, we were preparing for our deployment, running training exercises, and when we launched, anticipating going to a particular airspace and running these training exercises, we were interrupted for a real-world intercept. We were vectored to try to get a visual tally on something that another ship in our carrier strike group was picking up on their radar. So we followed their vectors and we ended up getting a visual contact. There were four aircrew and two aircraft. So each aircraft is a cockpit with a pilot and a weapons systems officer. And so among the four of us, we picked up this visual tally on this UAP, this unidentified aerial phenomenon. And what did it look like? So we describe it as looking like a Tic Tac. It looks like the little breath mint in larger scale, but white, oblong, no apparent flight control surfaces, no apparent visible means of propulsion, and it was maneuvering in a way that we didn't recognize, that we couldn't classify, we couldn't identify. And what do you think it is, looking back? Oh, I'm not qualified to make that analysis. It's almost 17 years now, and I know there are a lot of folks who are curious and concerned about it, but I gave my ܐܢܐ ܗܘܐ ܚܕܟܡܐ ܠܘܩܛ̈ܐ ܡܢ ܕܐܗܐ DVD ܪܒܐ ܝܪܝܟܐ ܝܠܗ ܒܥܕܢܐ، ܟܐ ܒܥܝ ܡܕܥܢ ܩܐ ܕܝܘܟܘܢ ܩܕ ܓܘ ܐܡܪܝܟܐ ܐܝܬܢ pilots ܛܪܝܢܐ ܕܐܢܝ ܛܘܦܣ̈ܐ، ܠܐ ܚܕ ܘܠܐ ܬܪܝ ܘܠܐ 10، ܙܘܕܐ ܡܢ 100 pilot ܓܘ ܡܬܚܐ ܕܫܢ̈ܐ ܕܥܒܪ ܐܬܝܐ ܝܢܐ ܐܝܟ ܚܙܝܬܐ ܕܝܢܐ ܒܚܙܝܐ report ܥܒܝܕܐ ܠܗܘܢ ܩܐ Pentagon، ܐܝܢܐ ܡܢ okay, don't call us, we call you. ܡܪܐ ܡܘܫܝܢܐ ܒܕܝܗ. ܐܝܢܐ ܐܘ ܡܝܩܪܐ David ܫܡܘܕܝ، Grusch، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. ܩܕ ܓܡܐ ܐܚܪܝܐ ܒܐܡܪܐ: People started to confide in me. People started to confide in me, approach me. I have plenty of senior former intelligence officers that came to me, many of which I knew almost my whole career, that confided in me that they were part of a program. ܒܐܡܪܐ reports from others, including a defense contractor who the New York Times reported in 2020 had briefed Defense Department officials on a range of discoveries, such as items retrieved from off-world vehicles not made on this earth. ܐܗܐ ܡܝܩܪܐ ܒܐܡܪܐ ܝܠܗ، ܪܒܐ ܡܢ ܚܒܪ̈ܘܬܐ ܕܝܘܚ ܦܠܝܚܐ ܓܘ ܕܐܢܝ ܨܝܬ̈ܐ، ܓܘ ܕܐܢܝ ܦܪܢܣܐ ܕܓܫܫܘܬܐ ܠܐܟܐ ܓܘ ܐܡܪܝܟܐ، ܪܒܐ ܡܢܝܗܝ ܐܬܐ ܠܗܘܢ ܗܡܙܘܡܐ ܡܢܝ، ܒܐܡܪܐ they approach me، ܐܢܝ ܦܪ̈ܨܘܦܐ ܕܐܢܐ ܝܘܢ ܗܡܙܘܡܐ ܡܢܝܗܝ ܝܢܐ senior officials ܓܘ ܕܐܢܝ ܦܪܢܣܐ ܕܓܫܫܘܬܐ ܕܐܡܪܝܟܐ. ܒܐܡܪܐ ܐܢܝ ܐܢܫ̈ܐ ܐܢܐ ܝܕܥܢ ܠܗܘܢ ܟܠ ܫܢ̈ܐ ܕܚܝ̈ܝ ܕܝܘܢ ܦܠܝܚܐ ܩܐ ܫܘܠܛܢܐ ܕܐܡܪܝܟܐ. ܒܐܡܪܐ ܚܕܟܡܐ، ܪܒܐ ܡܢܝܗܝ ܦܠܝܚܐ ܝܢܐ ܡܢܝ ܓܘ ܕܐܗܐ career ܕܝܝ، ܓܘ ܕܐܗܐ ܫܘܠܐ ܕܝܝ. ܒܐܡܪܐ ܐܢܝ ܡܘܕܥ ܠܗܘܢ ܩܐ ܕܝܝ ܩܕ ܚܕ ܗܕܟܐ program ܐܝܬܢ ܓܘ ܐܡܪܝܟܐ، the retrieval of foreign crafts. ܒܐܡܪܐ ܐܢܝ ܐܢܫ̈ܐ ܒܚܒܫܐ ܡܢ ܕܐܗܐ ܡܝܩܪܐ David Grusch، ܦܠܝܚܐ ܝܢܐ ܓܘ ܚܕ ܦܪܢܣܐ، reconnaissance، ܕܝܢܐ ܦܠܝܚܐ ܡܘܕܠܐ، ܩܕ business ܕܝܗ، ܫܘܠܐ ܕܝܗ ܝܗܘܐ to retrieve، ܩܕ ܡܫܟܚܝ ܠܗܘܢ ܐܢܝ craft ܘܡܝܬܝ ܠܗܘܢ ܒܚܕ ܐܘܪܚܐ ܐܚܪܬܐ، ܡܨܠܝ ܠܗܘܢ ܠܦܬܐ ܕܐܪܥܐ ܠܐܟܐ ܓܘ ܐܡܪܝܟܐ. ܚܕܟܡܐ ܡܢܝܗܝ ܒܚܝܠܐ، ܚܕܟܡܐ ܡܢܝܗܝ ܡܢܦܠܝ ܠܗܘܢ. ܒܐܡܪܐ ܐܗܐ ܫܘܠܐ ܕܝܢ ܝܗܘܐ. ܒܐܡܪܐ ܐܢܝ ܟܡܐ ܫܢ̈ܐ ܓܘܝ ܒܐܟܠܐ ܝܠܗ، ܝܥܢܝ ܐܝܡܢ ܒܫܡܥܐ ܝܘܢ ܩܕ ܥܡܐ ܐܡܪܝܟܝܐ ܠܐ ܝܠܗ ܒܝܕܥܝܐ ܕܐܢܝ ܡܣܠܐ، ܫܘܠܛܢܐ ܕܐܡܪܝܟܐ ܕܓܘܠܐ ܝܠܗ ܩܐ ܥܡܐ ܐܡܪܝܟܝܐ. ܒܐܡܪܐ ܝܢܐ enough is enough. This is my story. Oh my God. ܡܢ ܩܕܡ ܬܠܬܐ ܐܪܒܥܐ ܫܒܘܥ̈ܐ ܝܗܘܐ 15 ܒܝܪܚܐ ܕܢܝܣܢ ܕܥܒܪ، April. ܡܘܩܪܝ ܩܐ ܕܝܘܟܘܢ ܚܕ ܚܘܪܙܐ ܗܪ ܒܘܬ ܕܐܢܝ ܡܪܟܒܝܬ̈ܐ، ركوب ܥܠܢܝ ܘܛܝܪܬܐ ܘܡܪܓܕܐ. ܚܙܐ ܠܘܟܘܢ ܓܘ ܕܗܝ DVD ܦܝܫܐ ܓܪܝܫܐ ܒPentagon، ܓܘ ܡܘܨܠ، ܐܬܪܐ ܕܒܝܬ ܢܗܪܝܢ، ܒܦܪܝܫܬܐ ܢܝܢܘܐ. ܚܙܐ ܠܘܟܘܢ ܗܝ ܡܪܟܒܬܐ ܕܝܗܘܐ ܓܪܝܫܐ ܫܟܠܐ ܐܡܪܝܟܝܐ، ܦܪܚܐ ܒܚܕ ܩܘܪܓܘܬܐ ܡܥܓܒܢܬܐ. ܓܪܝܫܐ ܝܢܐ ܡܢ ܥܠܠ ܐܢܝ spy satellite ܐܡܪܝܟܝܐ، ܝܥܢܝ ܛܘܦܣ̈ܐ ܕܐܡܪܝܟܝܐ spying planes، ܕܐܟܝ ܝܠܗ ܗܝ، ܚܙܝ ܡܘܕܝ ܛܝܪܬܐ ܝܠܗ، ܡܪܓܕܐ، ܚܙܝ ܚܕ ܡܢ ܕܐܢܝ flying object. ܦܪܚܐ ܝܠܗ ܡܢ ܥܠ ܒܬܘ̈ܬܐ ܕܝܢܐ ܠܡܘܨܠ، ܡܚܙܘܝܐ ܡܘܨܠ ܚܘܬܐ، ܥܠ ܕܐܢܝ ܓܒܢ̈ܐ ܕܢܝܢܘܐ، ܕܘܪ ܫܪܘܟܢ، ܥܫܪ، ܕܐܢܝ ܓܒܢ̈ܐ. ܗܘ commentator، ܗܘ ܬܓܒܪܢܐ ܕܗܘ ܦܪܢܣܐ ܕPentagon، ܝܗܒܠܗ ܣܗܕܘܬܐ ܓܘ Congress. ܗܘ ܡܘܚܙܝܐ ܝܠܗ ܐܢܝ videos. ܘܐܚܢܢ ܒܬ ܓܢ ܡܘܚܙܝܐ ܠܢ ܩܐ ܕܝܘܟܘܢ ܥܠ ܩܝܬܐ ܕܐܬܘܪ. ܗܘ ܡܘܕܝ ܐܡܪܐ؟ ܐܡܪܐ ܚܕܟܡܐ ܡܢ ܕܐܢܝ crafts ܕܒܚܙܝܐ، ܡܘܚܙܝܐ ܠܗ ܪܒܐ close up. camera ܗܕܐ ܡܘܓܝ ܗܘܐ ܩܘܪܒܐ، ܪܦܘܝܐ ܗܘܐ TIN number ܚܨܗ. ܚܕ ܡܢܗ ܒܕܪܝܐ ܗܘܐ ܡܪܘܚܐ ܙܢܕܐ، ܙܢܕܐ ܕܢܘܪܐ، ܦܠܛܐ ܡܢ ܒܬܪ ܚܨܗ، ܡܢ tail ܕܝܗ. ܘܟܠ ܐܡܪܐ ܝܢܐ ܩܕ ܐܢܝ object ܠܐ ܝܢܐ man-made object, human-made object. ܐܢܝ ܠܐ ܝܢܐ ܚܕܟܡܐ ܛܝܪ̈ܐ، ܛܘܦܣ̈ܐ، ܡܪܟܒܝܬ̈ܐ ܦܝܫܐ ܝܢܐ ܬܘܪܨܐ ܒܐܝܕܐ ܕܒܪܢܫܐ ܥܠ ܦܬܐ ܕܐܪܥܐ. ܐܢܐ ܡܢܕܝܢ̈ܐ، ܐܢܐ ܡܨܠ̈ܐ، ܦܝܫܐ ܝܢܐ ܛܘܪܣܐ ܚܕ ܕܘܟܬܐ ܐܚܪܬܐ. ܠܐ ܠܕܐ ܦܠܝܛܐ ܕܝܢ. ܣܒܒ ܚܕܟܡܐ suspect ܥܒܕܝ ܗܘܘ، ܐܡܪܝ ܗܘܘ ܐܢܝ ܟܝܢܝ̈ܐ ܝܢܐ ܝܢ ܐܘܪܘܣܢܝ̈ܐ، ܛܘܪܣܐ ܝܢܐ ܚܕܟܡܐ ܛܘܦܣ̈ܐ ܪܒܐ ܐܝܒܓܪ، ܡܚܕܝܐ stealth bomber ܕܐܡܪܝܟܐ ܐܝܬܠܗ، ܕܠܐ ܡܨܬ ܚܙܝܬ ܠܗ، ܠܐ ܪܓܫܬ ܒܝܗ ܐܝܡܢ ܕܝܠܗ ܦܪܚܐ. ܝܐܡܪܝ ܒܠܟܐ ܟܝܢܝ̈ܐ ܝܢ ܐܘܪܘܣܢܝ̈ܐ ܝܢ ܐܬܪ̈ܘܬܐ ܐܚܪ̈ܢܐ ܒܥܝ ܛܠܝ ܒܝܗܘܢ ܕܐܡܪܝܟܐ ܐܢܝ flying objects ܫܕܘܪܐ ܝܢܐ. ܐܗܐ theory has been debunked. ܟܠܢܐܝܬ ܒܛܠ ܝܠܗ، ܠܝܬ ܗܕܟܐ ܡܢܕܝ. ܗܕܐ ܐܢܫܐ ܐܡܝܪܗ. So ܠܐ ܝܠܗ ܒܢܘܫܗ، ܐܡܪܐ ܝܠܗ many of my friends، ܐܢܝ ܟܡܐ ܥܕܢܐ ܗܘܝܐ ܗܡܙܘܡܐ ܦܪܠܓܢ، ܝܒܐ، ܐܗܐ ܡܘ ܫܘܠܐ، ܩܡܘ ܫܘܠܛܢܐ ܕܐܡܪܝܟܐ ܛܫܘܪܐ ܡܣܠܐ ܩܡ ܐܡܪܝܟܐ؟ ܘܐܡܝܪܗ ܠܝ ܩܐ ܕܝܘܟܘܢ ܣܒܒܐ. ܣܒܒ ܫܘܠܛܢܐ ܕܐܡܪܝܟܐ ܐܢ ܩܐܡ ܐܡܪ ܝܒܐ ܕܘܢܐ ܐܢܐ ܓܢܕܟ̈ܐ ܕܐܢܐ ܦܝܠܘܛ̈ܐ ܘܐܢܐ ܝܢܐ flying object، ܐܢܐ ܛܘܦܣ̈ܐ ܛܝܪ̈ܐ ܓܘܪ̈ܐ، ܐܢܐ ܒܫܩܐ ܦܪܢܕܝ، ܙܐ ܡܘܕܝ ܓܘܫܐ ܒܬ ܩܘܡ ܓܘ ܗܝܡܢܘܬܐ ܕܒܪܢܫܐ، ܒܘܬ ܐܝܬܘܬܐ ܕܒܪܢܫܐ ܠܕܐܗܐ ܦܠܝܛܐ، ܘܓܘ ܟܠ ܒܪܝܬܐ ܕܐܠܗܐ ܒܪܝܐ ܝܠܗ. ܕܐܬܘ ܚܕ ܫܘܚܠܦܐ ܟܝܢܝܬܐ ܝܠܗ. ܐܝܢܐ ܐܢ ܩܪܝ ܠܗ ܬܫܥܝܬܐ ܕܐܒܗ̈ܬܢ ܐܫܘܪܝܐ، ܗܙܝܢ ܠܝܬܢ ܒܝܗ. ܐܢܝ ܒܚܙܝܬ ܓܘܗ ܒܐܠܦ̈ܐ ܒܐܠܦ̈ܐ ܕܫܢ̈ܐ ܡܢ ܩܕܡ ܗܕܝܐ، ܐܢܐ ܡܢܕܝܢ̈ܐ ܕܗܕܝܐ ܒܝܕܥܚ ܒܝܗ، ܐܢܝ ܝܕܝܥܐ ܒܝܗ. ܒܬ ܐܬܝܐ ܠܝ ܒܘܫ ܙܘܕܐ ܒܕܐܗܐ، ܐܢܐ ܗܡܙܡܝܬ̈ܐ ܕܐܗܐ ܡܝܩܪܐ. ܐܝܘܐ ܚܕ ܡܢ ܬܦܩܬܐ ܕܝܢ، ܥܒܝܕܐ ܬܦܩܬܐ ܒܝܗ. ܐܝܢܐ ܐܝܬܢ ܡܢܕܝܢ̈ܐ ܐܚܪ̈ܢܐ ܦܠܛܐ ܠܦܬܐ ܩܘܪܒܐ ܥܕܢܐ. ܐܚܢܢ ܠܐܟܐ ܓܘ ܪܩܝܬܐ ܐܠܗ ܒܕ ܗܘܐ ܐܢ ܩܕܡܝܐ ܕܡܕܥܚ ܠܗ ܥܡܐ ܐܫܘܪܝܐ، ܕܐܢܐ ܡܫܟܚܝܬ̈ܐ، ܐܢܐ ܡܫܟܚܝܬ̈ܐ ܠܐ ܝܢܐ ܗܓܝܓܝ̈ܐ، ܠܐ ܝܢܐ ܨܠܡܢܬܐ، ܐܝܢܐ ܫܪܝܪ̈ܐ ܐܡܐ ܩܐ ܐܡܐ. ܡܢ ܚܕ ܓܒܐ ܐܚܢܢ ܐܫܘܪܝܐ ܓܪܓ ܚܕܚ، ܓܢܢ ܦܨܚܐ، ܣܒܒ ܐܗܐ ܡܫܪܘܪܐ ܝܠܗ ܬܫܥܝܬܐ ܩܕܝܫܬܐ ܕܐܘܡܬܐ ܐܫܘܪܝܬܐ ܕܥܒܪ ܘܕܩܡ. ܐܢ ܐܝܬܠܗ ܚܕ ܐܢܫܐ ܐܝܬܠܗ ܫܟܘܬܐ ܓܘ ܚܝܠܗ، ܫܕܪܝܬܘܢ ܠܐܟܐ ܟܣܠܝ. ܐܢܐ ܡܨܘܢ ܚܝܠܗ. ܐܫܝ ܠܐ ܩܝܡܐ ܙܘܡܕܢ ܗܡܙܡܝܬ̈ܐ ܗܪܝ ܦܘܪܝ، ܬܠܩܢ ܥܕܢܝ، ܘܬܠܩܢ ܥܕܢܐ ܕܗܘ ܕܐܢܝ ܕܘܪܫܐ. ܐܢܐ ܠܐ ܒܢܘܢ ܓܘ ܕܘܪܫܐ. ܐܫܝ ܡܚܙܢ ܣܒܛܘܝܬ̈ܐ ܚܙܝ ܠܗ ܘܪܓܫ ܒܝܗ، ܩܕ ܡܨܘܢ ܚܝܠܗ. ܒܪܡ ܕܐܬܘܪܝܬܐ، ܗܘܝܬܘܢ ܒܣܝܡ̈ܐ ܩܐ ܓܫܩܬܘܟܘܢ ܘܫܡܥܬܘܟܘܢ ܪܩܝܬܐ ܘܚܙܘܬܐ ܕܐܬܘܪ ܒܓܢܗ ܕܐܗܐ ܚܘܪܙܐ ܕܡܘܩܪܐ ܠܝ ܩܐ ܕܝܘܟܘܢ ܩܕܡ ܚܕ ܬܪܝ ܣܥܬ̈ܐ. ܬܡܐ ܒܝܘܟܘܢ ܒܪܡܫܐ ܕܝܘܡܐ ܬܠܬܒܫܒܐ ܕܩܕܡ، ܗܠ ܗܝ ܥܕܢܐ ܫܒܩܢܘܟܘܢ ܒܪܡܫܐ ܕܝܘܡܐ ܕܚܕܒܫܒܐ ܕܩܕܡ ܬܠܩܢ ܒܝܘܟܘܢ. ܗܠ ܗܝ ܥܕܢܐ ܫܒܩܢܘܟܘܢ ܥܡ ܪ̈ܚܡܐ ܕܐܠܗܐ. ܦܘܫܘܢ ܒܫܠܡܐ. ܚܝܐ ܐܘܡܬܢ ܐܫܘܪܝܬܐ ܓܢܒܪܬܐ. ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ، ܐܢ ܠܐ ܝܘܚ ܐܢܐ ܘܐܢܬܝ؟ ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ، ܐܢ ܠܐ ܝܘܚ ܐܢܐ ܘܐܢܬܝ؟ ܐܢ ܠܝܬ ܐܘܡܬܐ ܘܠܐ ܨܠܘܬܐ، ܠܝܬ ܫܡܐ ܩܬܘܟ ܘܩܬܝ. ܙܥܘܪܘܬܝ ܗܕܟܐ ܦܘܪܡܝܢ، ܡܘܠܦܝ ܝܢܐ ܐܒܗ̈ܬܝ. ܐܘܡܬܐ ܚܝܐ ܝܠܗ ܘܚܘܒܐ ܝܠܗ، ܐܘܦ ܙܐ ܗܝܟܠܐ ܕܢܝܬܝ. ܓܫܩܚ ܥܠ ܐܘܡܬܢ ܐܝܟܐ ܝܠܗ، ܛܝܬܐ ܓܘ ܕܐܗܐ ܥܕܢܐ، ܕܐܟܝ ܝܘܚ ܬܘܠܩܐ ܠܐܪܥܬܢ، ܡܘܠܟܢܢ ܟܠ ܚܕ ܒܢܝܢܐ. ܘܠܐ ܕܡܚܕܪܚ ܟܠ ܗܡܙܡܝܬܢ ܚܫܝܐ ܦܘܠܚܢܐ. ܡܨܚ ܡܒܪܚ ܠܗ ܗܘ ܐܬܘܪܝܐ ܗܘܐ ܕܘܟܢܐ. ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ، ܐܢ ܠܐ ܝܘܚ ܐܢܐ ܘܐܢܬܝ؟ ܐܢ ܠܝܬ ܐܘܡܬܐ ܘܠܐ ܨܠܘܬܐ، ܠܝܬ ܫܡܐ ܩܬܘܟ ܘܩܬܝ. ܐܬܪ̈ܘܬܐ ܒܟܠ ܦܢܝܬܐ، ܩܐ ܢܝܫܐ ܕܐܘܡܬܢ ܫܒܘܩ ܐܣܪܟ، ܘܕܠܐ ܒܢܝܬ ܨܦܝܬܐ. ܫܡܢ ܩܕܝܫܐ ܘܠܫܢܢ ܢܛܪܚ ܠܗ ܒܕܐܗܐ ܒܪܝܬܐ، ܩܕ ܚܝܐ ܐܘܡܬܢ ܒܚܕ ܕܡܐ، ܚܕܬܐ ܒܓܘܓܐ ܡܪܕܝܬܐ. ܐܘܡܬܐ ܒܓܠܘܬܐ ܟܕ ܐܝܬܠܗ ܚܝܠܐ ܪܒܐ ܡܕܡܪܢܐ، ܐܢ ܦܠܚܚ ܒܗܘܢܐ ܘܒܕܟܝ، ܡܢ ܐܚܪ̈ܢܐ ܫܩܠܚ ܢܣܝܢܐ. ܗܕܪܚ ܠܗ ܓܢܢ ܩܐ ܚܕ ܫܘܚܠܦܐ ܕܥܬܝܕ ܐܬܝܢܐ. ܐܝܓܗ ܐܝܬ ܗܝܒܝ ܠܘ ܐܬܘܪܝܐ ܨܕܩܐ ܫܩܠܢܐ. ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ؟ ܐܢ ܠܐ ܝܘܚ ܐܢܐ ܘܐܢܬܝ. ܐܢ ܠܝܬ ܐܘܡܬܐ ܘܥܨܒܘܬܐ، ܠܝܬ ܫܡܐ ܩܬܘܟ ܘܩܬܝ. ܘܠܐ ܕܥܒܕܚ ܠܗ ܚܐܪܘܬܐ، ܐܝܬܠܢ ܒܚܝ̈ܐ ܕܓܠܘܬܐ، ܬܘܝܐ ܒܪܩܠܐ ܕܩܘܝܡܐ، ܥܠ ܢܣܐ ܕܐܬܘܪܝܘܬܐ. ܡܒܪܚ ܠܗ ܓܫܪܐ ܡܢ ܓܘ ܡܥܪܒܐ ܒܚܕܐ ܙܗܝܪܘܬܐ، ܡܛܠ ܡܕܢܚܐ ܠܕܐܢ ܐܓܘܢܣܛܐ ܐܬܪܐ ܕܝܠܕܘܬܐ. ܡܒܪܚ ܠܗ ܓܫܪܐ ܡܢ ܓܘ ܡܥܪܒܐ ܒܚܕܐ ܙܗܝܪܘܬܐ، ܡܛܠ ܡܕܢܚܐ ܠܕܐܢ ܐܓܘܢܣܛܐ ܐܬܪܐ ܕܝܠܕܘܬܐ.